ଆମ ସ୍ୱାମୀର କୋଉ ଭାବ ହଁ ଦେଖ ମୁଁ କହୁଛି ପୁଅ ଦେଖେ କହିତେ କହୁଛି ତାର ମୋର ଭାବ କାହାକୁ ପାଖିଏ ବୁଝିବ ଆମ ଭିତରେ खाली मार्ग तुमको दरकार तुम भले बेल जा संसार के अछि ना तुम गोटिक मो दरकार मोर से ताके मार्ग जाउछ दरकार को किए नछि ने ए बलभद्र दिना को किए नछि ना दरकार परिचय भाव दरकार कोन भाव काई कोन रा ओतेरे जा कहू से जो गीत गाइलो काई केमति गाइलो तार मोर ए भाव कार कार मो स्त्री मो इमति उपकर्म गुड़िया करूच अहिनर को बुझिबो अहिनर को बुझिबो एमति लोक हबा को बलिदा गुणा डाक्टर केही चिन्हिबे कोथरे पातरे जोटी माने से देई हाथरे जोटी माने से देई परिबो कान्ने रे अरे बोला कान्ने रे काई से तो कोन भाई आ कोन शिक्षा अनुष्ठान रे बोलु तो नाही कह अल्प बहुत जहा हेले आमे शिक्षा को शिखिबा पसंद ना शिखेबा पसंद सुनो तो आज्ञा मत काई से बताउ तो कोन मत काई से बताउ तो तू तुम के पचारुतली आ कोन आया हम ओडिया परंपरा जगन्नाथ संस्कृतिर कथा केते उधरे आ कोन कला को तने दता पुत्र को अपभ्रंश करि छालो आ करी आहुरी करी रा कला जने दियर ता भाउज को फट्टा मजा रहस्य जहा किछि कले चलिबो जा जा ता पे नियम आज्ञा नाही नाही अछि ना नाही आ किंतु जने देढसुर भाई बहु कने निज स्त्री पाखरे पहुंचीला एटा केते दूर अपराध केते बड़ पाप कर्म ए पाप करथला कि दिने तारा एक कथा प्रश्न कला मर्यादा पुरुषोत्तम राम भगवान कला प्रभु तुमे मर्यादा पुरुषोत्तम अंतर्यामी ठाकुर जानिबा वाला पछा घंटा नहीं वीरर जातक तुमे यदि वीर पुरुष मर्यादा पुरुषोत्तम तले बालिकी प्रभु गच्छ मारे लुचि की पछ भागर मारिलो कहीं फेस टू फेस माइलो कला वीर पुरुष मुहा मोई युद्ध करे फेस टू फेस तुमे लुचि की कहीं मारिलो हां एटा आपण प्रभु अपना को नहे की आ सेदिन मर्यादा पुरुषोत्तम राम भगवान तारा को कहिले कोन कहिले कला मोर एते दिले मात्र अपराध नाही आउ दोष नाही कि काई ना संसार मध्यरे ये चारि जन को जे को दृष्टि रे चाहे ताको पछ भागर विनाश कले कौनसी दोषा हो नाही नहीं कहलो ये चारि जन के आपण मानकर संत शिरोमणि तुलसीदास रामचरित मानस रे प्रमाण कले कोन कहली कला अनुजवा दो भगिनी सुतनारी सोनो सखा सम साना भाई रो स्त्री भाई बोल एक तकिनी भौणी निजर भौणी दुई हां सुत नारी सुतनारी सुत बलंते पुओ पुओर स्त्री
ବୋହୂ ତିନି ଆଉ କନ୍ୟା ମାନେ ଝିଅ ଝିଅ ହଁ ଇଏ 4 ଜଣ ନିଜର ଝିଅ ସହିତ ସମାନ। ସମାନ ତାଙ୍କୁ ଯିଏ କୋଉ ଦୃଷ୍ଟିରେ ଚାହେ ସେ ଅହିନର୍କକୁ ଯାଏ। ଅହିନର୍କକୁ ଯିବୁ ସିଏ କାହିଁକି ଯିବେ? ତମେ ପାପ କରିବ, ତମ ପାପ ଅର୍ଜନ କରିବେ ସିଏ। ତୁ ଯିବୁନୁ? ଆରେ ଭାଇ ବୋହୂ ନିଜର ଝିଅ ସହିତ ସମାନ, ତାଙ୍କୁ କୋଉ ଦୃଷ୍ଟିରେ ଚାହିଁବା କଥା ନୁହେଁ। ଆଉ ଏମିତି ଭୁଲ କରିବନି। ତୁ ଯିବୁନୁ? ହେ ମୋର ଗୁଣଙ୍ଗରେ ବିବେକ ମହାଦୈୟ ମଉସାକୁ ସାଙ୍ଗରେ ନେଇକି ସେ ନରକକୁ ଆଜ୍ଞା ଯିବ। ଆରେ ପୁଅ, ଇଏ ଡାହାଣ ହସ୍ତର ବାମ ହସ୍ତର ପାପ ଡାହାଣ ହସ୍ତ ନିଏ। ମଉସା ତମ ପାଇଁ ପାପ ପାଇଁ କାହିଁକି ନରକକୁ ଯିବେ? ତମେ ଏକା ଯିବ। ହେ ମୋର ଗୁଣଙ୍ଗରେ ବିବେକ ମହାଦୈୟ, ମୋ ପରେ ଦାଦା ଭାଇ ମାନେ କେହି ଡାକିବନି, କିନ୍ତୁ ଏ କଳି ଯୁଗର କଥାକୁ ନେଇ ମୁଁ କହୁଛି। କହିଲା ଯେକୌଣସି ବୃଦ୍ଧ ବାପା ମା ମାନେ ରହିଛନ୍ତି, କହିଲା ଯେତେବେଳେ ବାପା ମା ମାନେ ବୁଢା ବୁଢୀ ହେଇଯିବେ, ତାହେଲେ ପ୍ରତ୍ୟେକ ଘରେ ଅଲଗା ପାଲଟି ଯାଏ। ଆମେ ଧନ ସଞ୍ଚୟ କରିଛେ କାହା ପାଇଁ? ପୁଅ ପାଇଁ ନା ପୁଅ ପାଇଁ। ଆଜିକା ଯୁଗରେ ଆଜ୍ଞା ହୁଏତ 500 କି 600 ମଜୁରୀ ଟଙ୍କା ହେଇଗଲାଣି, କିନ୍ତୁ ମୁଁ ଶୁଣିଛି, ଦେଖିନି କି ଜାଣିନି, ଆପଣ ମାନଙ୍କ ବୟସରେ ଆଜ୍ଞା ଯେତେବେଳେ ଟଙ୍କା କି ଅଣା କି 2 ଅଣା ଚଳୁଥିଲା, ବିଚାର କରନ୍ତୁ କେତେ କଷ୍ଟଦାୟକ ଘଟଣା। ବାପ ପରଦୁଆରେ ହଳିଆ କାର୍ଯ୍ୟ କରି ନିଜେ ପାଣି ଗ୍ଲାସ ପିଇ ପେଟରେ ଓଦା କପଡା ଦେଇ ପୁଅକୁ ଗାଈ ପତ୍ର ଲାଟ ଦିନେ ସେଲାକ ଯେତେବେଳେ ଯୋଗେଇଥିବ, ଯେତେବେଳେ ସେ ବାପା ଆଜ୍ଞା ବୃଦ୍ଧ ହେଇଯିବ, ଶଯ୍ୟାଶାୟୀ, ଉଠିବାର ସାମର୍ଥ୍ୟ ଧୈର୍ଯ୍ୟ ଶକ୍ତି ମାନ ହୃଦୟରେ ରହିବନି, ଯେଉଁ ଜାଗାରେ ପରିଶ୍ରା କରିବେ ବସିବେ ମଳତ୍ୟାଗ କରିବେ, ଯେତେ ଧନ ସଞ୍ଚୟ କରି ଚିକଚିକିଆ ମାର୍ବଲ ଘର କରି ଧାଅ, ବୋଲା ଯେତେବେଳେ ବୃଦ୍ଧ ବୟସରେ ଆପଣ ମାନେ ପହଞ୍ଚିବେ, ଯେ ଚିକଚିକିଆ ମାର୍ବଲ ଘରେ ରହିବା ପାଇଁ ସେ ବୁଢା ବାପା ପାଇଁ ସ୍ଥାନ ନାହିଁ ଅଛି। ସେତେବେଳେ ଯୋଗ୍ୟବନ୍ତ ପୁଣି ବିଚାର କରିବ, ବାପା ଆଜି ବୁଢା ହେଇଗଲେ, ଶଯ୍ୟାଶାୟୀ, ଯେଉଁ ଜାଗାରେ ବସୁଛନ୍ତି ପରିଶ୍ରା କରୁଛନ୍ତି ମଳତ୍ୟାଗ କରୁଛନ୍ତି, ଏଇ ଅବସ୍ଥାରେ ମୋ ବାପା ଯଦି ଚିକଚିକିଆ ମାର୍ବଲ ଘରେ ପଡିକି ରହିବ, ଇଏ ଘର ଅସନା ଲାଗିବ। ସାଙ୍ଗସାଥି ପାଠ ପଢୁଆ ଭାଇ ବନ୍ଧୁ ମାନେ ସାଙ୍ଗସାଥି ମାନେ ଆସିବେ, ମୋ ବାପାକୁ ଏଇ ଅବସ୍ଥାରେ ଘରେ ଦେଖିଲେ ମୋର ସମ୍ମାନ ଆଉ ରହିବ? ବାପାକୁ କି ମାକୁ ବାରିଆଡେ କି ଦାଣ୍ଡ ଆଡେ ଗୋଟେ ଏକ୍ସଟ୍ରା ଘର ଛାଡି ଦିଅ, ସେ ସେଇ ଘରେ ପଡିକି ଥାନ୍ତୁ। ସେ ମଶା ଖାଆନ୍ତୁ, ସେ ଯେମିତି ଯାହା ହଉ, ଏକ୍ସଟ୍ରା ଘରେ ଛାଡିଦେବେ, ତମେ ସେଇଠି ପଡିକି ଥିବ। ବିଚାର କରନ୍ତୁ କେତେ ଦୁଃଖଦାୟକ। ସେ ବୃଦ୍ଧ ବାପା ମାଙ୍କ ପାଇଁ ସେ ଆଗର ସହାନୁଭୂତି କେହି ଯୋଗାଉନାହିଁ। ଆମ ଗାଉଁଲିଆ ଜାଗାରେ ହୁଏତ ଅଳ୍ପ ବହୁତ ବାପା ମାଙ୍କ ପାଇଁ ସେବା ସଂସ୍ଥା ଅଛି, କିନ୍ତୁ ଟାଉନ ଜାଗାରେ ଯଦି ବିଚାର କରିବା, ବୃଦ୍ଧ ବାପା ମାଙ୍କର ସେବା କରିବାକୁ ପଡିବ ବୋଲି, ମାନେ ସେଥିପାଇଁ